มีอะไรโดนัลด์ดังโจอาชาแลนด์เตะไปท้าเจเน่โดนัลด์ดังโจแลนด์คีคาเคเจโนจังท่านนั้นยังเนี่ยดีกว่ากงเต้เพื่อพี่เดมีอะไรเนี่ยเสกกงเต้ยิสเคมฮะท่านนั้นเสียงท้องนั้นสังอาเป็นอันนี้ต้องลาคุยเคมฮะอยากให้เนี่ยก็ลาดูเถอะกงเต้บุ๋มฮานาเชื่อสักแค่ย่อจารีเอชิจังตียาบารีท่านนั้นยังเนี่ยที่เสนีเดมีอะไรเนี่ยเสกกงเต้ยิ่งเล่นจังโดนัลด์ดังโจอาชาแลนด์ฮะท่านนั้นเสียงคนนี้ดีเซมาลาเซนไปมาสัดเองอ่ะยันนี่ที่
ဒီလိုမျိုးဖြစ်ပါတယ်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 ဒ
ွဲခန့်မှာမြောက်ရီနေဆက်စခန်းမှာထိုင်းနိုင်ငံဘက်သို့ပို့ကုန်တံမဟုအမေရိကန်ဒေါ်လာ 32.52 တန်းသာကုန်သွယ်နိုင်ခဲ့ပြီးယခင်နေ့ကာလတူကကုန်သွယ်ခဲ့တဲ့အမေရိကန်ဒေါ်လာ 161.683 တန်းနဲ့နှိုင်းယှဉ်ပါကဒေါ်လာ 129.441 တန်းရောကျခဲ့ပါသည်တနင်္ဂနွေထုတ်ကုန်များအားပြည်တွင်းစျေးကွက်သို့တင်သွင်းရာတွင်လည်းဧပြီလ1ရက်မှဇူလိုင်လ12ရက်အထိအမေရိကန်ဒေါ်လာ 36.32 တန်ဘိုးသာတင်သွင်းနိုင်တဲ့အတွက်ယခင်နေ့ကာလတူသွင်းကုန်တန်ဘိုးဒေါ်လာ 317.383 တန်နဲ့နှိုင်းယှဉ်ပါကဒေါ်လာ 325.363 တန်အထိရောကျခဲ့ကြောင်းစီးပွားရေးနှင့်ကုသရေးဝန်ကြီးဌာနမှထုတ်ပြန်တဲ့အစည်းအဝေးအရသိရပါသည်